ሰላመትና ከበቶ ትርእዩ ምቁርብ እንደገበኩም ዲብ ታብዖት በርናምጃትና ለህሌኩም ሓይሳም ወሓይሳት መተቅብለት እግል ዮም ምሴት ዱሉይ ለህለ አክባር ትግሬይት እግል ቀድም እግልኩም ቱ። ሰልፍ ለዐበዩ ርእሱ። ዮም 15 ወርሒ 5 እባ ገብአ መርመራ 22 ነፈር ኮሮና ቫይረስ ክምሰል ረክበዮም ተአከዳ። መፎድየት ዓዳት ወርያደት ዲብ ዐድነ መናበረት ወድ አዳም ወሓድረት ለወክል ጅንስ ወመትመዳድ ለለትፈንተ አሳር ቡን ወሲቀት ህሌት። እት ምዴርየት ስነይ ዲብ ሐልፋየ ሰኖታት ሕርየት መሻረከት ደረሳ ዲብ ዐግሎ ተዕሊም እብ 40% ንደይት ክምሰል ዐቤ ሸረሐ። እስራኤል ዲብ ቅጣዕ ቃዛ ለአንበተቶ ለክፍ ጥያራት ወአስሐት ክቡድ ማሌ ወዮም እብ ለትወቀለ ሸክሉ ክምሰል አተላሌቶ ተሐበረ። ሕኩመት ዩናን ምስዳር አክፈፎት መኔዕ ሐረከት ነስአት። ወኪል ሕኩመት አፍጋኒስታን ወሐሽም ጣሊባን ዮም 15 ወርሒ 5 ዲብ መዲነት አዳውሓ ቀጠር ህድግ ወደው። ዲብ ተፋሲሉ እግል ንትዓዴ። ዮም 15 ወርሒ 5 ዲብ መራክዝ ኩልኩል አቅሊም ግብለት በሐር ቀያሕ፣ ቅብለት በሐር ቀያሕ፣ ምግብ ጋሽ በርካ ወዐንሰበ እባ ገብአ መርመራ 22 ነፈር ኮሮና ቫይረስ ክምሰል ረክበዮም ተአከዳ። ህቶም ስዕ ዲብ አቅሊም ግብለት በሐር ቀያሕ፣ ሐምስ ዲብ ባጽዕ አቅሊም ቅብለት በሐር ቀያሕ፣ አርበዕ እት አስመረ አቅሊም ምግብ፣ ሰለስ ዲብ አቅሊም ጋሽ በርካ፣ በለጥ ኦሮ ዲብ ባርንቱ፣ ኦሮ ዲብ መሐጀር፣ ኦሮ ዲብ አቁርደት ወኦሮ ዲብ አተክሌዛን አቅሊም ዐንሰበ ክልኩላም ለጸንሐው ቶም። እሊ ክእነ ዲብ እንቱ ዲብ እስብዳልየት መራዐየት ገብእ እግሎም ለጸንሐት 12 ዲብ አቅሊም ምግብ፣ ክልኦት ዲብ አቅሊም ግብለት፣ ኦሮት ዲብ አቅሊም ዐንሰበ፣ እብ ዓመት 15 አንፋር እንደ ሐየው ክሱርሓም ዐለው። እብ አሳስ እሊ ዓም ብዝሔ ለኮሮና ቫይረስ ለረክበዮም አንፋር እስክ እለ ዮም 3844 ባጽሕ ሀላ። 3654 ምን እሎም እንደ ሐየው ለሳርሐው፣ 12 ሞት ለትፈንተው፣ 178 ዲብ ሐን መራዐየት ለህለው ቶም። ውዛረት ዓፍየት ዮም 15 ወርሒ 5 2021። መፎድየት ዓዳት ወርያደት ዲብ ዐድነ መናበረት ወድ አዳም ወሓድረት ለወክል ጅንስ ወመትመዳድ ለለትፈናተ አሳር ምህም ውስቅት ክም ህሌት መፈወድ መፎድየት ዓዳት ወርያደት ኤሪትርያ ሰፊር ዘመደ ተክለ ሐበራ። እብ መናሰበት ዝክረ 30 ሰነት ዒድ ሕርየት ምስል ኤሪና እተ ወደያ መቃበለት ሰፊር ዘመደ ለግደ አሳር ባካት 27 ሚልዮን ሰነት ክም ወዳ ለልትወገም ለሰርታ ሐርማዝ፣ ሚልዮን ሰነት ለወዴት ጅምጅመት አንሰይት፣ ሚልዮን ሰነት ለወዳ አልሓይ ወድ አዳም፣ ለትፈናተ አሳር ዐበዩ ወነአይሽ መጥብየት ላቶም ሐይዋናት ዲበ ቅሩብ ለትናቀሻ ክቱብ፣ አላት መቀድሰት ምስግድ አስሓብ፣ ተማሲል መጠራ፣ ከዛን ሳፊራ፣ ተማሲል ከስከሴ፣ ትኩንዳዕ፣ ሰዋትር ዱሕቱም፣ ስጅን ኖክራ ወብዕድ አሳር ክምሰል ከምክም አፍሀማ። እት መጃል ርያደት ስዕ ፈደሬሽን ክም ሀላ፣ በዳለ ስታ ሽቁል እስትራተጂ አሳናይ ሰዓር ስታድዩም አስመራ ወርያድይን ለለቡሶ ለቃይሮ እቱ ቅረፍ ወመደኒ አስመራ ወከረን ልሰርገል እት ሀላ፣ ናይ ስታድዩም ደቀምሐሬ መንደፈራ ባጽዕ ወባርንቱ ዲብ ሽቁል ክም ሀላ ሰፊር ዘመደ ሸርሐ። እት ዐድነ ታሪክ ቀደም እለ ለበ ኩረት እገር ዲብ መደት እስትዕማር ድህርት ወላ ትትወቀል ክምሰል ጸንሐት እንደ ሐበራ፣ ዲብ ሰኖታት ሕርየት ላኪን እበ ሳዌት ገበይ ገይስ ክምሰል ህሌት እንደ አከደ፣ ዐቦት ርያደት ዲበ ገብእ ክሰት ረስማል ወሽቁል ሕበር ክምሰል ትተንከብ ወደሐ። ፈን እት ሙዚቀት አትያታር ሌጠ ለረከዘ እንዴ ኢገብእ ክፋል ዓዳት ቱ ሐቆላ ቤላ ስወር፣ ፎቶግራፍ ወብዕድ ለልትዓዴ ትያትር፣ ድራማ፣ ሙሲቀት ወብዕድ ክምሰል ከምክም እንደ ወደሐ፣ እግል ዐቦት ፈን ዐድነ ዲብ አርሞን ወቻይና ተእሂል ለነሰው ሰብ ምህነት ዲበ ደረሰ እንደ አቅበለው አምሮም ለለሓልፎ ወለለደርሶ ክምሰል ህለው አከዳ። እት ደንጎባ ሰፊር ዘመደ አሳርና ተአምርተ ሀውያትነ ሰበት ቱ እብ ዋጅብ እግል ልትሐፈዝ ክምሰል ወጅብ ሸርሐ። እት ምዴርየት ስነይ ዲብ ሐልፈያ ሰኖታት ሕርየት መሻረከት ደረሳ ዲብ ዐግሎ ተዕሊም እብ 40 ምእተይት ክምሰል ዐቤት መስኡል መክተብ ውዛረት ተዕሊም ዲበ ምዴርየት ሙደርስ ሱራፌል ክፍለ ገርግሽ ሐበራ። ተፋሲሉ ምን ሱሌማን መሐመድ ሰዓድ። እት ምዴርየት ስነይ ዲበ ሐልፈያ ሰኔታት ሕርየት መሻረከት ደረሳ ዲብ ዐግሎ ተዕሊም እብ 40 ምእተይት ክም ዐቤት መስኡል መክተብ ውዛረት ተዕሊም ዲባ ምዴርየት ሙደርስ ሱራፌል ክፍለ ገርግሽ ሐበራ። እግል እሬና እተ ሀበያ ሐብሬ ሙደርስ ሱራፌል ዲብ 11 እዳራት ደዋይሕ ምን ረውዳት አስክ ካልአይት ደረጀት ለለአደርሳ 31 መድረሰት እንዴ ትበነያ፣ ምን አምኣት ለሐልፍ ሊዐላ ብዝሔ ደረሳ ዲብ ዝያድ 21,000 ክም ዜዳ፣ መሻረከት አንሳት ህዬ 44 ምእተይት ክም በጽሐት አትአመራ። እታ ምዴርየት ዲብ መጃል ተዕሊም ሽቁል ሰኒ ክም ሰርገላ እንዴ ሸርሐ ሙዲር መድረሰት ካልአይት ደረጀት ሳግም አሰይድ ተክኤ መድሃኔ እብ ጀህቱ፣ መድረሰቶም ሐድ 1080 አንሳት ለብእቶም 3357 ደረሳይ ዲብ እምትሓን ሸሃደት ክም አሻረከት ወፍገሪት ክም ረክበት ሸርሐ። ምን ለጅነት መድረሰት አሰይድ አብርሃ ኢሳቅ ህዬ፣ መዲነት ስነይ ከም ተሐረረት ዲብ ግዋሬ ድወል ላጂ ለዐላ ሸዐብ እግል ለአቅብል ሰበት አንበታ፣ ጠለብ ተዕሊም ክም ዐባ እትሊ ወክድ እሊ ህዬ ተቅይር ዲብ ነውዕየት ማጽእ ክም ሀላ እንዴ ሐበረ፣ እባ ፍገሪት ጋኔዕ ከምቱ አብርሃ። እት መድረሰት ሳግም እንዴ ደርሳ፣ ሐደ 11 ሰነት ዲባ መድረሰት ክም መደርስ ሸቄ ለሀላ ሙደርስ ደርማስ ወልደገርግሽ እብ ጀህቱ፣ ሐቆ ሕርየት ለዳሌት ብንየት ተሕትየት ወአላት ዲብ ሄራር ዐቦት ተዕሊም ወፍገሪት ደረሳ ዶር ዐቢ ክም አግዳ ሐበራ። ደረሳ ዲበ ሀበዉ ረአይ፣ መዳርስ አስክ ደገጊት እንዴ ትመደዳ፣ ደረሳ ምን ቅሩብ አብካት ተዕሊም ክም ረክበው ወዲበ ትወቀለት ደረጀት ልሄሮ ክም ሀለው ሸርሐው። ዮም 15 ወርሕ 5 ወጠንየት አምዕል ፊራሮ ገማል ዲብ አቅሊም ምግብ ወግብለት እብ ሸትል ወሺቀር ለገምላ ዘከረት። ተፋሲሉ ምን አሸ ዑስማን። 15 ማዩ ወጠንያይት አምዕል ፊራሮ ገማል ዲብ አቃሊም ምግብ ወግብለት እብ ሸትል ወሺቃር ለገምላ ዘከረት። ዲብ አቅሊም ምግብ ለወራት ዲብ መዳርስ ወቤት ገርጊሽ ገብአት። ወኪል በዐል ሰልጠት ዕጨይ ወሔዋናት ከደን አሰይድ አብርሃም ተክሉ እግል ኤሪና ዲበ ሀበየ ሐብሬ፣ ለናይ ሸትል በርናምጅ ክፋል ናይላ እብ ደረጀት አቅሊም ልሰርገል ለሀለ በራምጃት ፊራሮ ገማል ክምቱ እንዴ ሐበራ፣ ምስል እምባተት ከረም እብ ለትፈናተው ጀሃት ለልሸተል ዝያድ ሚልዮን ሸትል ዱሉይ ክም ሀላ ሸርሐ። እብ ደረጀት አቅሊም ዲብ 138 መድረሰት አንድየት ገማል እሱስ ክምሰል ሀላ እንዴ ሐበራ መስኡል ፊራር አዕማር ደረሳ አሰይድ አብርሃም በርሄ፣ ለፈግር በራምጃት እባ ተአደምዕ ገበይ ዲብ ፍዕል እግል ልውዓል ዶል ሜርሓይ ቃድማ ክም ህለያ አፍሀማ። ሙሽተረካት ለአምዕል እብ ጀሀቶም፣ ሸትል ኩሉ ምጅተማዕ ለከስስ ሰበት ቱ፣ እብ መናሰበት ወጠንያይት አምዕል ፊራሮ ገማል ልግባእ ወመናሰባት ብዕድ በራምጅ ሸትል ክምሰል ዓዳት እግል ልስባቅ ሰበት ወጅብ፣ እዳራት ዶረን እግል ልቀድማ አትፋቀዳ። እት አቅሊም ግብለት ለትነዘመት ወራት መስኡል በዐል ሰልጠት ዕጨይ ወሔዋናት ከደን አሰይድ ገብረሚካኤል በርሄ፣ እት መድረሰት ሳትረብ እብ ረዓየት ናዲ ገማል ለትነሰአት ምስዳር ሸትል ወመባደረታ እንዴ ሐመዳ፣ መዳርስ ወእዳራት ብዕድ አሰራ እግል ልትለ ትላካ። ሙዲረት መድረሰት ሳትረብ ሙደርሰት ጽጌ ወልደገብርኤል ዲብ አስመዐታ ከሊመት፣ ዲብ ሰነት ድራሰት 2012/2013 እብ 112 ደረሳይ ለአንበተት ወራት ናዲ ገማል፣ አስክ እላ 14 ጅንስ ለከምክም 2500 ዕጨይ ዲብ ሐድ ሄክታር ወሰር ክም ሸተላ ወደረጀት ሰኔት ክምሰል ሀለ አብርሀት። መድረሰት ሳትረብ ዲብ ዮም 15 ማዩ ሰነት 2015 እብ ወራታት ናዲ ገማል ጃኢዘት ናስአት ክም ዐለት ልትፋቀድ። ስካን ፍሮፕ ኬዋ መአሰሳት ክድማት እጅትማዕየት ለአሰኑ ህለው። ለመዓወነት እዳራት ደዋይሕ ወውሕደት ዴሽ ሸዕቢ ልሰርገል ለሀላ ወራታት አስነዮት ከሌብ መዳርስ፣ ዕዳገ ንዋይ፣ ሸቅየት መቅበረት ሹሀዳ፣ ነዳፈት ድዋር ወብዕድ ክምሰል ከምክም ወኪል ኤሪና ሐበራ። መመቅረሐት ለሽቁል እተ ሀበዎ ሐብሬ፣ ለዲብ ወሬሕ 3 ለአንበታ ሽቁል መሻረከት ሸዐብ ዛይደት ለአተላለ ክም ሀለ ሸርሐው። ስካን ፍሮ ዲብ ደንጎባ አውርሐት ሰነት 2020 ዲብ ሸቅየት አክረት ወሸርዐት አዳለዮት ሕፍር ሸትል ለረከዛ ወራታት ሕፍዘት ማይ ወትርበት ክምሰል ሰርገለው ለልትፈቀድ ቱ። አኮለ መትዓደይት አክባር ካርጅ። እስራኤል ዲብ ቅጣዕ ቃዘ ለአንበተቶ ለክፍ ጥያራት ወአስልሐት ክቡድ ማሌ ወዮም እብ ለትወቀለ ሸክሉ ክምሰል አተላለይቶ ተሐበራ። እባ ዲብ መርከዝ ላጅኢን ወመብና ለገብአ ለክፍ እንስ ወእጀኒት ለብቶም ብዝሓም ሰብ ደሓን ክምሰል ቀተለው ተቃሪር ዲብ ለሐብር፣ እባ ዋድቃ አብያት ለትደፈነው ብዝሓም ሰበት ህለው፣ ብዝሔላ እረይ እግል ልወስክ ክምሰል ቀድር ተሐበራ። እምበል እሊ፣ እባ ዝያድ 60 አምዕል ዋዲ ለሀላ ደግሽ ሐድ 10,000 ፈለስጢኒን ምን መስከቦም ክምሰል ሸዕተረው ልትሀደግ ሀላ። ናይ ፈለስጢን ላተ ሐረከት ሐማስማ ዲብ መደይን እስራኤል ለትወድዮ ህጁማት ሮኬት አተላልዮ ክምሰል ህሌት ተአከዳ። እብሊ መትባዳላ ዛብጥ እብ ዓመት 39 ምን እጀኒት ለብቶም 139 ፈለስጢኒን ወ10 እስራኤሊ ክምሰል ቀተለው ተቃሪር ዓፍየት ተሐበራ። ለገብእ ለሀላ ደግሽ ዲብ ሻፍገት እግል ልብጠር እድንያይት መጅሙዐት ትትላከ ምንመ ህሌት፣ ርኢስ ውዘራእ እስራኤል ቤንያሚን ኔታንያሁ ላኪን ለክፍ ጥያራት ወአስልሐት ክቡድ ክምሰል አተላላ ሐበራ። እስራኤል ብዙሕ ውሕዳት ዴሽ ዲብ ሕዱድ ቃዛ ናደት ሰበት ህሌት፣ ለደግሽ ዲብ ሐርብ እግል ልትበደል ክምሰል ቀድር ልትሀደግ ሀላ። ሕኩመት ዩናን እግል ራቀቦት ገሽለት ኮቪድ 19 ቀረሩቱ ለጸንሐት መና ሐረከት ወሽሩጣት ማሕበራዊ መትረያም ናይ አክፈፎት ምትዛር እንደነሰት፣ እግዳ ኢንተ እቅትሳድ ለዓድላቱ መጃል ሲያሐት እግል ተሐሶሴ ሕዱዳ እግል ቤጽሐት ክምሰል ከስተት አታምረት። ምናታ ለዲብ ዩናን እግል ልብጽሖ ለለሳማሕ እግሎም፣ ምን ኮቪድ 19 ናግያም ክምሰልቶም ለተአክድ ወሲቀት እግል ልጽበጦ ክምሰል ለትቀሰቦ ለሕኩመት ሐበረት። ዝያድ 20 ምእተይት ምን አብካት ሽቁል ዩናን ለገልብብ መጃል ሲያሐት፣ ዲብ እቅትሳድ ለዓድ ተእሲር ክምሰል ቡ ልትሀደግ። ሕኩመት ዩናን እለ ምስዳር እላ ክምሰል ነሰት ተሐብር ለህሌት፣ ክል አምዕል እብ ወግም ዝያድ 1000 ነፈር እበ ሕማም ክምሰል ልትረከቦ ዲባ ልትሀደግ እቱ ለሀለ ወክድ ሰበቱ፣ ለገብእ መትደጋግ እግል ልዳቀብ ሊከ ትትቀደም ህሌት። ዲብ ዐድ ሐተ 374 አልፍ ኮሮና ቫይረስ ጽቡጣም እት ሀለው፣ ዝያድ 11,300 ክምሰል ሞተው ተቃሪር ለሐብር። ወካይል ሕኩመት አፍጋኒስታን ወሐሽም ጣሊባን ዮም 15 ወርሒ 5 ዲብ መዲነት አዳውሃ ቀጠር ህድግ ወደው። እላ መባደረት ዲፕሎማስየት ክምሰል ነሰት ልትሀደግ ለሀለ ክልኢተን ለጀሀት እብ መናሰበት ዒድ አልፈጥር አልሙባረክ ለባጽሐዋ ናይ ሰለስ አምዕል እትፋቅየት አብጠረው ዘበጥ ካልኣይ አምዕል ዲባ ባጽሑ እትላለ ወክቱ። እሊ ህድግ ሐዲስ ባጥር ለሀላ ህድግ ሰላም አፍጋኒስታን እግል ለሐሶሴ ወዲብ ሓድረት ሓለት አፍጋኒስታን እግል ልትሀደግ ለአመመ ክምሰልቱ ሕኩመት አፍጋኒስታን ሐበረት። ዲብ ወርሒ 9 2019 ለትበገሰ ህድግ ሰላም አፍጋኒስታን እለ እስክ እለ ፍገሪት ክምሰል ኢትረከበት ምኑ ልትሀደግ ሀላ። እሊ ክና ዲብ እንቱ ዲብ ዮም 14 ወርሒ 5 ዲብ መዲነት ካቡል አፍጋኒስታን ዲብ በህላ መስግድ እባ ገብአ ህጁም ቀነብል ምን ልውሕዶ 12 ነፈር ክምሰል ቀተለው ሸረሐ። ሀይአት አምን አፍጋኒስታን ዲብ ሀበው ሸሬሕ እባ ህጁም ቀነብል ድምዓም ለብቶም 15 ነፈር ክምሰል ጀርሐው እብሊ ብዝሔ ለማይታም እግል ልወስክ ክምሰል ቀድር ሕቡራም ሀለው። ለህጁም ሐሽም ጣሊባን እብ መናሰበት ዒድ አልፈጥር ዘበጥ ክምሰል ለአባጥር ሐቆ ሐበረ ጀረ ሰበት ሀላ፣ ለሰላም ምድድ እተን ለዐለያ አምዒላት እንደ ሐምረጋ ዝያድ ደግሽ እግል ኢልሰብብ ለለአፈሪህ ክምሰልቱ ልትሐበር። መስኡልየት ለህጁም ለአረፋት ጀህት ምንመ አለቡ፣ ዲብ አፍጋኒስታን አርደት እግል ታትፈሕ ከድም ለሀላ ሐሽም እርሃብ ዳዕሽ እግል ደሸክ ለገብእ እቱ ክምሰልቱ መሐልሊን አምን አፍጋኒስታን ሸርሖ። ናይ ዮም ምሴት አክባር ትግረይት እትለ ታምም ሀላ፣ ምስለ ተለ በርናምጃት ምሴት ኬር ወበርከት።